ລິນໄດ້ເຫັນດຣາມາເດືອດດານເລີຍວ່າກ່ຽວກັບລູກບຸນທຳອີ່ຫຍັງຈັ່ງຊີ້ເນາະ. ເອີຍ ມັນບໍ່ໄດ້ເຮັດງ່າຍໆເດ້ພີ່ນ້ອງ, ມັນເຮັດຍາກຢູ່ເດ້ເລື່ອງບຸດບຸນທຳ. ເພາະວ່າ ຖ້າເກີດວ່າເຂົາຍັງມີພໍ່ມີແມ່ຢູ່ນີ້ ຊິໄປເຮັດສຸ່ມສີ່ສຸ່ມຫ້າ ໄປຍົກລູກໃຫ້ເປັນຄົນນັ້ນເປັນພໍ່ບຸນທຳ ເປັນລູກບຸນທຳໃຫ້ຄົນນີ້ຄົນນັ້ນບໍ່ໄດ້ເດ້ພີ່ນ້ອງ, ມັນຜິດກົດໝາຍເດ້. ເຂົາບໍ່ໄດ້ເຮັດກັນງ່າຍໆເດ້, ມັນບໍ່ແມ່ນວ່າຊິເຮັດກັນງ່າຍໆເດ້. ຄັນຊັ້ນເຂົາກໍເຮັດກັນເບິດບ້ານເບິດເມືອງຕົວະ. ພວກທີ່ແຕ່ງງານມີຜົວຝຣັ່ງທີ່ລ່ຳໆລວຍໆ ເຂົາກໍແຮ່ງຢາກໄດ້ລູກໄດ້ຫຼານເຂົ້າມາຕົວະ ແມ່ນບໍ່? ເຂົາແຮ່ງພາກັນເຮັດຈົນວ່າຕົວະ ເຂົາກໍຍັງບໍ່ໄດ້ເລີຍ ລູກບຸນທຳນະ ມັນບໍ່ໄດ້ເຮັດງ່າຍໆເດ້. ແມ້ກະທັ່ງນີ້ ຖາມວ່າປະສົບການລິນກໍມີຄືກັນເດ້. ເພາະວ່າລິນເຄີຍຊິ ຂະໜາດລິນບໍ່ເຄີຍມີລູກມີເຕົ້າເລີຍເດ້. ແລ້ວກະອີກຢ່າງ ຖາມວ່າຖານະອີ່ຫຍັງຂອງລິນກໍເໝາະສົມທີ່ຈະວ່າເອົາລູກ ຫຼືວ່າເອົາລູກຂອງນ້ອງ ຫຼືວ່າລູກຂອງຫຼານມາເປັນບຸດບຸນທຳກໍໄດ້ງ່າຍໆ. ຖ້າຄິດວ່າເຮັດງ່າຍເນາະ ມັນກໍງ່າຍເດ້. ເປັນຫຍັງຄືເຮັດບໍ່ໄດ້? ເພາະວ່າຖາມວ່າລິນໄປປຶກສາໝົດແລ້ວເດ້ ບໍ່ວ່າຊິເປັນເມືອງນອກ ຫຼືວ່າເມືອງໄທເນາະ. ໂອ້ຍ ຖ້າພໍ່ແມ່ເຂົາຍັງໝົດນີ້ ມັນບໍ່ໄດ້ເຮັດງ່າຍໆເດ້ ເພາະວ່າເຂົາຍັງມີສິດຢູ່ ເຂົາບໍ່ໄດ້ເປັນອີ່ຫຍັງແມ່ ພຽງແຕ່ວ່າເຂົາອາດຊິ ຂະໜາດແຄ່ວ່າເຂົາບໍ່ມີເງິນມີທອງແດ່ ແລ້ວກະພໍ່ແມ່ເຂົາຕິດສິ່ງເສບຕິດອີ່ຫຍັງຕ່າງໆນີ້ ເຮົາກໍບໍ່ສາມາດເອົາລູກເຂົາມາໄດ້ເດ້. ເຖິງເຂົາຊິຍົກໃຫ້ ເຈົ້າໜ້າທີ່ເພິ່ນກໍຈະຕ້ອງມີຄຳຖາມວ່າ ເອົາ ເປັນຫຍັງຄືຍົກລູກໃຫ້? ຈັ່ງໃດມັນກໍຍາກຄືເກົ່າຫັ້ນລະພີ່ນ້ອງ. ມັນອາດຊິໄດ້ຢູ່ ແຕ່ວ່າມັນຕ້ອງມີເຫດຜົນຫຼາຍໆສິ່ງຫຼາຍໆຢ່າງຫັ້ນເນາະ. ຍິ່ງຖ້າເກີດວ່າພໍ່ແທ້ແມ່ແທ້ເຂົາລ່ຳລວຍທັງຄູ່ນີ້ ແຕ່ວ່າຖ້າເກີດວ່າແມ່ມີຜົວໃໝ່ ແລ້ວຊິເອົາລູກຂອງເຂົານີ້ໄປຍົກໃຫ້ເປັນບຸດບຸນທຳຂອງຜົວໃໝ່ຈັ່ງຊີ້ ມັນບໍ່ໄດ້ເດ້ພີ່ນ້ອງ ມັນຍາກເດ້. ແລ້ວພໍ່ເຂົານີ້ເປັນຄົນມີຖານະ ອຸ້ຍ ຍິ່ງບໍ່ໄດ້ເລີຍ ຍິ່ງເປັນຄົນທີ່ດັງໃນໂຊຊຽວ ຫຼືວ່າດັງ ເປັນຄົນມີຊື່ສຽງວ່າຊັ້ນເຖາະ ຍິ່ງບໍ່ໄດ້ນະ. ຖ້າເກີດວ່າໄປເຮັດປຶບນີ້ ເຂົາຟ້ອງຮ້ອງເຈົ້າເບິດໂຕເດ້ ຊິບອກໃຫ້ ເຈົ້າບໍ່ໄດ້ຫຍັງເດ້. ມັນບໍ່ແມ່ນເລື່ອງງ່າຍໆ ມັນບໍ່ແມ່ນເລື່ອງຂີ້ໝູຂີ້ໝາເດ້ ຊິໄປຍົກລູກໃຫ້ຄົນນັ້ນຄົນນີ້ຟຣີໆ ເດັກນ້ອຍເດ້. ເຮັດຫຍັງມັນຕ້ອງລະວັງເດ້ ຢ່າໄປຄິດສຸ່ມສີ່ສຸ່ມຫ້າເດ້ ມັນບໍ່ແມ່ນເດ້. ພໍ່ເຂົາຍັງເປັນໂຕເປັນຕົນຢູ່ເນາະ ເຂົາບໍ່ໄດ້ຖິ້ມລູກເຂົາ ຮັກລູກເຂົາກະດໍກະເດຍເນາະ. ເອີຍ ຊິໄປເຮັດຈັ່ງຊັ້ນ ແລ້ວຄົນທີ່ມາຮັບຮອງເປັນພໍ່ບຸນທຳຂອງເຂົານີ້ ຊິເອົາລູກເຈົ້າຂອງນີ້ໄປໃຫ້ຄົນອື່ນມາເຊັນເປັນບຸດບຸນທຳນີ້ ສະຖານະເຈົ້າເປັນຜົວໃໝ່ຂອງເຈົ້າເນີ້ຍ ເຂົາມີເງິນປານໃດ ຖານການເງິນເຂົານັ້ນຫຼາຍປານໃດ ສ່ຳພໍ່ເຂົາບໍ່ ຊິດູແລລູກເຂົາໄດ້ບໍ່? ໂອ້ຍ ມັນບໍ່ໄດ້ແມ່ນງ່າຍໆເດ້ພີ່ນ້ອງ. ແມ່ນຢູ່ວ່າເປັນລູກເຈົ້າ ແມ່ນຢູ່ວ່າເຈົ້າຊິເຮັດຈັ່ງໃດກໍໄດ້ ມັນລູກເຈົ້າຢູ່ ຫາກແຕ່ວ່າເຈົ້າບໍ່ໄດ້ມີສິດອີ່ຫຍັງຊິໄປເຮັດອີ່ຫຍັງເດ້. ເອີຍ ເຂົາຍຶດ ຖ້າເປັນເມືອງນອກນີ້ ເຂົາກໍຍຶດລູກເຈົ້າໄດ້ງ່າຍເດ້ ເຈົ້າໄປເຮັດສຸ່ມສີ່ສຸ່ມຫ້າບໍ່ໄດ້ເດ້ກັບເດັກນ້ອຍ ເຈົ້າມີໜ້າທີ່ຄອດຊື່ໆເດ້. ເຈົ້າໄປເຮັດຜິດສຸ່ມສີ່ສຸ່ມຫ້ານີ້ບໍ່ໄດ້ເດ້. ແຕ່ວ່າກົດໝາຍເມືອງໄທມັນກໍຊິ ລິນກໍບໍ່ໄດ້ຮູ້ຫຼາຍເນາະ ແຕ່ວ່າຖ້າເປັນເມືອງນອກນີ້ ຂະໜາດຕີລູກກໍຍັງບໍ່ໄດ້ຫາ ເອົ້າ ກົດເຂົາແຮງຢູ່ເດ້ ບໍ່ແມ່ນວ່າກົດບໍ່ແຮງເດ້. ແລ້ວກໍຖ່າຍລົງຄລິບລົງຫຍັງຈັ່ງຊີ້ ຖ່າຍສຸ່ມສີ່ສຸ່ມຫ້ານີ້ ເຈົ້າຜິດກົດໝາຍເດ້. ຂະໜາດອີ່ຫຍັງ ໝູ່ລິນນະ ແຄ່ວ່າງວດໄມ້ແສຊື່ໆນີ້ ແກ້ງຫັ້ນນະ ແກ້ງລູກຊື່ໆ ແລ້ວກໍມີເຈົ້າໜ້າທີ່ມາຖ່າຍປຶບຈັ່ງຊີ້ນະ ວ່າກຳລັງຊິຕີລູກ ຊິທາລຸນລູກ ຊຶ່ງບໍ່ໄດ້ເຮັດແມ່ນບໍ່? ເຂົ້າໃຈບໍ່ວ່າໃນຄົນໄທເນາະ ແບບຊິເຮັດວ່າ ຈັ່ງຊີ້ນະ ລຸກເຖາະແມ່ ລຸກເຖາະແມ່ ລູກກຳລັງງໍແງຈັ່ງຊີ້ນະ ລຸກເຖາະແມ່ ລຸກເຖາະແມ່ ຖືໄມ້ແສ ທຳທ່າຍ່າງໄປເອົາໄມ້ແສຈັ່ງຊີ້ນະ ແລ້ວກໍຊິມາຕີຈັ່ງຊີ້ນະ ເຂົາຖ່າຍແກລັບໂລດ ເຂົາສົ່ງເຈົ້າໜ້າທີ່ ເຈົ້າມີເລື່ອງ ມີບັນຫາເດ້ ມັນບໍ່ໄດ້ທຳມະດາເດ້ ຢູ່ເມືອງນອກນີ້ລ້ຽງລູກປານພະເຈົ້າພຸ້ນເດ້ ແລ້ວກະ ແຕ່ວ່າລິນບໍ່ເຂົ້າໃຈນະ ວ່າຢູ່ເມືອງໄທນີ້ເປັນຫຍັງຄືປ່ອຍປະລະເລີຍອີ່ຫຍັງຫຼາຍໆສິ່ງຫຼາຍໆຢ່າງ ລິນເຫັນຫຼາຍໆຄູ່ນະ ແຕ່ວ່າເຮົາຊິມາປຽບທຽບກັນບໍ່ໄດ້ເນາະ ໃນລະຫວ່າງເມືອງນອກກັບເມືອງໄທມັນກະແຕກຕ່າງ ລິນບໍ່ຂໍໂຟກັສຕົງນັ້ນເນາະ ແຕ່ວ່າໄປເຫັນໂຊຊຽວແຕກບຶ້ມໆດອກລະ ວ່າຊິເອົາລູກໄປຍົກໃຫ້ເປັນບຸດບຸນທຳຂອງຜົວໃໝ່ແນວນັ້ນແນວນີ້ ລິນບໍ່ໄດ້ໂຟກັສໃຜເດີ ພຽງແຕ່ວ່າລິນເຫັນ ລິນອ່ານນັ້ນນະ ມັນເປັນແບບ ເວົ້າງ່າຍໆເນາະ ເປັນຄວາມຄິດໂງ່ໆບໍ ທີ່ເວົ້າ ທີ່ຄິດອອກມາແນວນັ້ນ ເປັນຄວາມຄິດດ້ວຍອາລົມຊື່ໆ ແຕ່ວ່າເພິ່ນບໍ່ໄດ້ເຮັດບໍ ຈັ່ງຊີ້ນະ ມັນເປັນໄປບໍ່ໄດ້ດອກ ເຮັດຈັ່ງໃດໄດ້ ມັນກໍເປັນໄປບໍ່ໄດ້ ມັນເປັນໄປໄດ້ຍາກ ທັງໆທີ່ພໍ່ເຂົາຍັງມີ ເປັນມະຫາເສດຖີຢູ່ ມີທຸລະກິດ 100 ລ້ານ 1000 ລ້ານ ຊິເລັວໆນີ້ ຈັ່ງໃດເຂົາຊິເອົາລູກຂອງເຂົາໄປເປັນບຸດບຸນທຳ ຊຶ່ງຄົນບໍ່ມີອັນຊິກິນຈັ່ງຊີ້ນະ ມັນເປັນໄປບໍ່ໄດ້ດອກ ໄປຫາເຮັດເດ້ ເຈົ້າຜິດກົດໝາຍເດ້. ໂອ້ຍ ພີ່ນ້ອງ ກັນອ່ານໄປອ່ານມາ ເບິ່ງໄປເບິ່ງມາ ຟັງໄປຟັງມາເນາະ ເຫັນຫຼາຍໆປາກເວົ້າລະ ເອົາຫຍັງມາງຶດແທ້ ຈັ່ງຊີ້ນະ ລິນກໍເລີຍວ່າ ໂອ້ຍ ມັນບໍ່ໄດ້ດອກ ລິນເອົາເປັນເລື່ອງຕະຫຼົກຫັ້ນນະ ວ່າ ໂອ້ຍ ຜູ້ໃດມາສ້າງຄິດຈັ່ງຊີ້ ແລ້ວແມ່ນຄິດຫຼິ້ນຫຼືຄິດອີ່ຫຼີຊັ້ນດອກ ແຕ່ວ່າຖ້າຄິດອີ່ຫຼີໃຫ້ເຊົາຄິດສາ ມັນເປັນໄປໄດ້ຍາກ ມັນເປັນໄປບໍ່ໄດ້ເລີຍລະ ຊຶ່ງພໍ່ເຂົາກໍຍັງຮັກຫອມລູກເຂົາຢູ່ປານນີ້ ມີການສົ່ງເສຍ ມີຫຍັງຕໍ່ອີ່ຫຍັງ ມີການ ມີສິດທຸກສິ່ງທຸກຢ່າງໃນໂຕລູກເຂົານີ້ ຊິໄປເຮັດຊຸມສີ່ຊຸມຫ້າບໍ່ໄດ້ເດ້. ເອົາສ່ຳນີ້ລະ ມາເວົ້າສູ່ກັນຟັງຊື່ໆ ຢ່າໄປເປັນບ້ານຳເຂົາ ເຂົາຢາກຄິດຈັ່ງໃດກໍຄິດໄປໂລດ ແຕ່ວ່າກົດໝາຍນັ້ນມັນເປັນໄປບໍ່ໄດ້ ຫຼືວ່າຖ້າຜູ້ໃດຄິດຈັ່ງຊັ້ນກໍເຊົາຄິດຊະ ມັນບໍ່ແມ່ນ ມັນເປັນໄປບໍ່ໄດ້ ເຈົ້າເຊົາ ເຈົ້າເຊົາ ເນາະ ສ່ຳນີ້ລະ ດຽວຈັ່ງມາພົບພໍ້ກັນໃໝ່ຄລິບໜ້າເດີຈ້າເດີ.